ပျီဒုးယီၤ မုၢ်ကနုာ်ယီၤ ပဖျိဆှၣ်ဖုအနၢ်ဖၢ စမွဲဒိၣ်လၢဖံးန့ၢ်ဘၣ်နသံ ပဆှၣ်ဖုလုၢ်ယုၢ်ယီၤအခိၣ်တၢနမွဲဝ့ ပမုၢ်နၢဃံလၤဒဲး ဖုထၢၣ်ပဆှၣ်ဆှၣ်ဝဲနီၤလီၤ. ထဖှဲမုၢ်ခွါသယၢ လၢကစၢ်အိၣ်တဝၢဖုလၢ ခိၣ်လီလီၢ်ဘီကဘီအခၢၣ်ထံးကစီၣ်နီၤ ပမုၢ်နၢဖုအီၣ်ကဂၤတၢ် အမံနီၣ်ဘိ နၢဖီၣ်မံဘှါပနီၣ် အဝ့ၢ်နီၣ်ဂံၢ်ခီၣ်ဂံၢ်နါလ့ၣ် ကးဒအ့ၣ် အဝ့ၢ်မွဲပမုၢ်နၢအဃံလၤဖုကဂၤစ့ၢ် အကၠီနီၤ ဖုသးခွါအဘၢၣ်ဆၣ် လၢအမိၢ်အီၣ်ဃုာ်လၢအနၢၣ်ဆၣ် အဝ့ၢ်အါမးလီၤလးနၢၤ အသးထၢၣ်ဘၣ်န့ၢ်စံးထၢမၤဒအ့ၣ်တၢ် အမိၢ်အဖးသ့ မိၢ်ဒိၣ်ထၢၣ်ဆၣ်အဝ့ၢ်အ့ၣ် ပၢ်လၢကမိၢ်တၢယဲၢ်တၢဃၢၤသံနီၤ အသးကဘၣ်အီၣ်အဆှါထၢၣ် 25 နံၣ် အနီၢ်မွဲပဖျိလၢခီခီအိၣ် အလုၢ်အလၢ်လီၤ. အီၣ်ကမ့ၢ်ဒ်နီၤ အဝ့ၢ်မွဲဖိမုၣ်လဂၤဃၢၤအကၠီ အမိၢ်အဖးသ့မုၢ်လၢ်အဝ့ၢ် အီၣ်မုၢ်နၢယဲၢ်ယဲၢ်ကစ့ၢ်ဒံးလီၤ. ကဲပနီၣ်တၢ် ကယဲၢ်ပၢ်အဘိၣ်အယဲ လၢအဂဲၤအၣ်တရိၣ် စၢသံကဒီး ဘၣ်ထဲးဘျ့ဒၣ်အသးထမးလ့ၣ် လၢကးဒံးဘၣ် ပၢ်လၢအအဲၣ်ဒိးထၢၣ်ဆၣ်လၢပမုၢ်ဖုယီၤအကျါနီၤ ဖုထၢၣ်ပဆှါကဒု ပာ်ထဲးဃုာ်စ့ၢ်လီၤ. အနၢၣ်ဆၣ်အီၣ်လၢခိၣ်လီခိၣ် ဆှၣ်မုၢ်နၢၤဖးအကျါအိၣ် အဝ့ၢ်အီၣ်ဂဲၤစဲးလၢလၢခိၣ်လီခိၣ်တၢ် ယိၤစဲးဂူၤ ပမုၢ်လၢအအဲၣ်တၢ်ဆၣ် ဖီၣ်မံဘှါနီၤ ကိးနံၤဒဲး ပဆှါစဲးလၢဒၢးထံးအခါ လ့အၣ်မါစသူးစသး ဘိၣ်သ့ၣ်မုၢ်အခါသ့ၣ်နီၤလၢသု အထံသိမုၣ်ခွါအီၣ်လၢအသိအါလ့ၣ်ဘိ အဝ့ၢ်လ့ဘိလၢအနၢ်ထံးဘၢၣ်အ့ၣ် အကနံၤလၢမုၢ်ဂၤလၢအခဲအံၤနီၤ နၢဖီၣ်မံဘှါ ဂဲၤလၢဒၢးထံးလၢအသိမုၢ်နံၤဂၤလီၤ. ဖုထၢၣ်နီၤ အီၣ်ခိၣ်ယုၢ်ဒၣ်စၢလၢသ့ၣ်ဖးဒိၣ်ကထံး ထံးဖၢနဲနီၤတၢ် ဒၣ်ဘၣ်ဝ့ၢ်အသိအီၣ်ဆှါခိၣ်လီၤကထံးဃၢၤ ဖုလၢလၢသ့ၣ်ခံဂီၤ လ့စဲးစိလၢပမုၢ်သံၣ်လဖးအအီၣ် ပမုၢ်ဖုသံၣ်ဖၢၣ်ထၢၣ်တၢ် ဂဲၤန့ၢ်ထၢယၤအ့ၣ် ဖုထၢၣ်ဖီၣ်န့ၢ်နၢဖီၣ်မံဘှါဂီၤ ထဲးထၢၣ်ထဲးလၢသ့ၣ်ခံတၢ် လၢကဖျါမ့ၢ်အထၢၣ်ဖၢ လၢမၤခွဲးလၢသ့ၣ်နိသ့ၣ်ထဲအကျါနီၤလီၤ. အသိမုၢ်နံၤဂၤနီၤဘိ ဆှၣ်ထၢၣ်အလုၢ်ကဒီးကဒီး လၢထံးဖၢနဲနီၤလီၤ. ထီၣ်ဘၣ်ထံးသၢဖျၢၣ်မုၢ်သယၢ မုၢ်ကနုာ်ယီၤယဲၢ်ဒိၣ်လၢဖံးန့ၢ်ဘၣ်နသံ ပဖျိဆှၣ်ဖုခိၣ်တၢမွဲဝ့ၢ် ပမုၢ်နၢဃံလၤဒဲး ဖုထၢၣ်ပဆှါဆှၣ်ဖုယီၤ ပကပထၢဒၣ်အလၢထံးယီၤဂီၤ ဆှၣ်ဖုယီၤလၢအီၣ်ထၢၣ်လဖးဒဲး ပဆှၣ်ဖုယီၤကဂဲၤကဲထၢၣ်ဘိသံလဲၣ်ဒ်လဲၣ်နီၤ လၢခဲမုၢ်နွံမး ယကဆှၢလီၤဖံးန့ၢ်ထၢၣ်ဘၣ်နသံန့ၣ် စကီးစတၢ်.